Paisa luan lo ami ah ta che luan le. Mo la. မင်းတို့ကနောက်ကျတယ်နဲ့ နောက်ကျတယ်လား မင်းတို့ပဲနောက်ကျစု ဟုတ်လားနောက်စုနောက်မကျစေရဘူး ဒီတခါတော့ခွင့်လွှတ်ပါလား ခွင့်လွှတ်ပါ ခွင့်လွှတ်တာကောကနာမခွင့်လွှတ်တာနားလည်းမှုရှိရှိနားလည်းပေးတယ်ကောကနာနားလည်းမှုရှိတော့ပြီးတော့ စားလို့လား တကယ် Thak bre nan du ma thak bre. Thak bre. Kan nai kan nai. လက်ထဲမှာခေပေါ်နာဆောကြောက်ကြောက်ပေါ်နာစေ ဟာ အဲ့လိုချင်းအချင်းကြီးလေးလက်ပြောပါတော့ ဟဲ့ဖြစ်တယ်လို့စားကြနော် ဆရာဘာလို့နိုင်ငံတော်တာဘေးတူတော့စံတော်တာဒီလို နော်အဲ့ဒီဘောစနေတော့ဘယ်ရှောင်းမှာလို့ပါပါ ဟုတ်ပါ လုံးလိုက်တယ် အေးစီအေးဒီနေ့ကလည်းဒီမှာအဲ့ဒီပါ တော်ရရှိရချင်းမှာ ဒီတဒုနေလို့မ တော်ပဲဆောင်းတော့ငရုတ်ကြီးစားစရတာရော Aman nu nang bak te long. Ja ulim nu nei lo. Ka ei lai cangin. Ha? Ka ei lai cangin. Ka ei ve cang lai. Ye ka lai ka tu ye. Hi ka tin ka thut na um ka. Ye mai ton te ku la. Avan video zei tak lo chu ka se here. Aning zok se lo thong zok se. Ka te ku lo. Jide. အာဟင်းတော့လို့ကဘယ်နဲ့ပြောလာရနေတော့တော့ရ Tau le. Ti tau re hau ka ya china. တေယူဘယ်နော်ပါ ကြည့်လိုက်ညီငါတို့ကြိုက်တာငါသိတယ် မြန်မာစမ်းလေဒီကြော်ပဲပြလိုက်ပါလို့မကြိုက်ဘူးလေဒီမှာပါဦးစနစိတ်ထူတာ။